ܡܘܩܝܡ ܠܗ ܫܒܟܐ ܕܝܘܕܥܐ ܥܝܪܩܝܐ ܨܦܪܐ ܕܝܘܡܐ ܕܚܕܒܫܒܐ ܡܫܪܝܬܐ ܕܕܘܪܬܐ ܕܝܘܕܥܐ ܕܐܡܘ̈ܬܐ ܙܥܘܪ̈ܐ ܒܫܘܬܦܬܐ ܕܟܢܘܫܬܐ ܡܢ ܝܘܕܥܝ̈ܐ ܥܠܝܡ̈ܐ، ܐܗܐ ܒܗܕܝܪܘܬܐ ܕܪܫܐ ܕܫܒܟܐ ܕܝܘܕܥܐ ܥܝܪܩܝܐ ܡܝܩܪܐ ܟܪܝܡ ܚܡܕܝ، ܗܪ ܗܕܟ ܗܕܡܬܐ ܕܡܘܬܒܐ ܕܡܗܝܡܢ̈ܐ ܡܝܩܪܬܐ ܣܢܐ ܣܥܝܕ. ܕܘܪܬܐ ܦܝܫܠܗ ܥܒܝܕܬܐ ܩܐ ܡܥܙܙܬܐ ܕܡܗܝܪܘܬܐ ܕܝܘܕܥܝ̈ܐ ܦܪ̈ܝܫܐ ܒܨܒܘ̈ܬܐ ܕܟܘܝܢ̈ܐ ܥܝܪܩܝ̈ܐ ܘܚܡܝܬܐ ܕܐܕܫܢܝܘܬܐ. هذه الدورة أقيمت للارتقاء بالإعلام الأقليات، لتناوله مواضيع تخص الصحافة الاستقصائية والتحليل الخبري والتفاصيل الإعلامية الأخرى التي تتناولها شبكة الإعلام والاتصالات، وهذه سوف تكون هي بداية لعدة دورات مستقبلية. تحدث السيد رئيس الشبكة بنقطة مهمة جدًا، أن هذه الأقليات تمثل مكون مهم في البلد، وهي المكون الأساسي لهذه المجتمعات. ܡܘܩܪܒ ܠܗ ܕܟܬܘܪ ܡܓܫܥ ܡܚܡܕ ܠܐܗܐ ܐܡܘܪܘܬܐ ܒܘܬ ܝܗܒܠܬܐ ܕܡܘܕܥܢܘܬܐ ܐܢܢܩܝ̈ܐ ܩܐ ܡܥܙܙܬܐ ܕܡܗܝܪܘܬܐ ܘܡܨܝܬܐ ܕܝܘܕܥܝ̈ܐ ܘܐܣ̈ܐ ܕܫܩܠܝܐ ܗܘܐ ܥܡ ܠܦܦ̈ܐ ܦܪ̈ܝܫܐ ܘܡܢܝܗܝ ܐܡܘ̈ܬܐ ܙܥܘܪ̈ܐ، ܘܐܢܢܩܝܘܬܐ ܕܡܡܠܠܐ ܡܫܬܐܠܢܐ ܓܘ ܝܘܕܥܐ ܐܬܪܝܐ، ܘܚܒܫ ܠܗ ܝܬܒܬܐ ܡܢܗܪܬܐ ܥܡܠܝܬܐ ܩܐ ܡܛܝܒܬܐ ܕܫܪܪܐ ܡܕܝܠܢ̈ܐ ܒܙܕܩܐ ܕܐܡܘ̈ܬܐ ܙܥܘܪ̈ܐ ܘܓܪܝ ܓܘ ܡܡܛܝܬܐ ܕܩܠܝܗܝ. قضية المكونات قضية حساسة وتحتاج إلى معالجة مختلفة جدًا. هو جزء من الإعلام، ولكنه يختلف باعتبار أن هناك الكثير من تقاليد وقيم هذه المكونات، وبالتالي أن يكون هناك ضروري أن يكون هناك استحسان ودقة في معالجة هذا الموضوع. بصراحة هذا فد تركيز رائع من شبكة الإعلام العراقية وهيئة الإعلام والاتصالات، إنه تسلط الضوء على إعداد مدربين من مكونات الشعب العراقي. ܘܐܬܝܐ ܝܠܗ ܐܗܐ ܕܘܪܬܐ ܠܡܛܝܒܬܐ ܩܐ ܡܣܬܩܒܠܬܐ ܕܐܪ̈ܚܐ ܦܪ̈ܝܫܐ ܘܡܕܝܠܢ̈ܐ ܒܐܢܐ ܡܠܘܐ̈ܐ، ܟܕ ܒܬ ܦܝܫܝ ܡܛܝܒܐ ܕܫܪܪܐ ܕܘܟܬܢܝ̈ܐ ܒܘܬ ܣܗܡܐ ܕܒܝܬ ܦܘܠܚܢܐ. ܘܐܗܐ ܕܘܪܬܐ ܚܙܝܬܐ ܝܠܗ ܝܨܝܦܘܬܐ ܪܒܬܐ ܡܢ ܓܒ ܡܕܒܪܢܘܬܐ ܕܫܒܟܐ ܘܐܢܢܩܝܘܬܐ ܕܐܡܝܢܘܬܐ ܕܣܢܕܬܐ ܘܡܛܘܪܢܬܐ ܕܦܠܚ̈ܐ ܟܠ ܩܛܥ̈ܐ ܝܘܕܥܝ̈ܐ. ܡܪܝܡ ܐܫܘܪ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.